Thank you.
दुखी दीगा युगा बंधु गोसे नफा चन्यां तादा देशी जा वासे गोदरी अनोगा दीगा युगा बंधु सोजे किंगा सिंचन दाजोंभी देशी जा वासे गोदरी अरोगा दीगा युगा बंधु अनाकिंगा जम्मा जोंभी देशी जा वासे गोदरी अभी वारना दिले दाबिया दिया दंगा येरना दंबा มีบะเสียโกชิโกตอเลอเจนชิจะเปกงตออุฑาปะสายีนอจีกงจีกงตอปุกุรุโกอโยเตปุฑะตออเลอเจนชิจะกงตอเตนตระกังปองโตมะอายุสะเตตันชิเจละกังวะนอสะโยเสกังเจละกังทุกขังสะโกสิกนะปะฉันตาเจละกัง บาลังสะโกอัญญะอานะเปโซเจละกังอารัจจังสะอนาเกงกวาจัมมาเจละกังอิติโตปินสะระมาจุติยาอิงาบาโตติในสังเยมะปะตะตะบาลังวะตันตุตะละโตนิโลโตละโตเยโลตะนิตะชาโตตะสีกาจะบาเสกงตะดี ตอนนั้นชื่อเสร็จทุกคนเนี่ยวัดลาบิยอเตยะนันทะคินชินายุก็เฉยตองโกเกตุมะดิพุทธะตักกะโตจ้องได้ตองไปในสิทธานะยุคะดุริยะโบวุจีเอเมนทุโอจีเคมาเมเย သမီးဒေါက်တာယမင်းတိရိကမိသားစုတို့ကတိုင်မကြီးကိုအရေးမဟုတ်ဘူးပြုလို့ကျောင်းတဲ့ဝါကကြတဲ့ဝါဆိုသင်ဝါဆိုဥသင်္ကန်းဆက်ကလူတန်းတိအခါနာ ဒီနေ့ပြည်သူပြည်ပါနိုင်ငံတော်မှာနော်ဒီအလှတစ်ခုဟာတခြားတိုင်းပြည်တွေနဲ့မတူဘူးထူးထူးခြားခြားတွန်ကလာအိုကမ္ဘောဒီးယားထိုင်တိရိလင်္ကာအဲ့ဒီတိုင်းပြည်တွေမှာဒီဝါဇုဥသင်္ကန်းကတ်ဆိုတာမထွန်ကားဘူးဘဝနိုင်ငံတစ်ခုမှာပဲဒါထွန်ကားကဖြစ်တယ် ဒီအစက်လာဟာဘယ်ဆိုဘုရားဘုရားဖြစ်ပြီးတော့ဝါတော်ခန့်ငယ်ငယ်เนาะဘရောက်ဝါလဲလို့ဘုန်းကြီးတို့အတိအကျတော့မပြောနိုင်ဝါတော်ခန့်ငယ်ငယ်ကောသလတဲရဲ့မြို့တော်တာဝတိကပုပ္ပါယုံကြောင်းကင်းအောင်တော်မူတဲ့အချိန်ကစပြီးတော့ဒါတွေဖြစ်လာ ဒီသင်္ကန်းကတ်တာဖြစ်တယ်အဲ့ဒါဒီအစင်လာဖို့မုံမြတ်တဲ့ဒီဒလိထုံးစံကြီးတစ်ခုနှစ်ပေါင်း2600လောက်ခရီးပါမပြောက်မပြည့်ရောက်ထိန်းနိုင်တဲ့ဆွေသတ္တိတဲ့နော်ဘုန်းကြီးတို့ပြည်သူမြန်မာနိုင်ငံတော်ရဲ့တရားဓမ္မတွေရဲ့နှလုံးသားမှာဒါကိဝတ် ตาอ้ออกุญญุเสียตะคุวุตตาวาติกะปาลีปุฏตะคุวุตติกะตาติกะปาลีปุฏตะคุเอริณปุฏอะยะดีอะวุอะเถมะตุ ဝတ္တဝါသိကဆိုတာကတဝရွေးလို့ဝှေ့ယုံဖို့ကုလို့လှူတဲ့အစုံလိုက်အပြည့်အစုံချုပ်ထားတဲ့သင်္ကန်းဝတ္တဝါသိကဝရဲမှာဝှေ့ယုံဖို့၅ဘိုင်၅ပြတ်ဖြတ်ပြီးတော့အပြည့်အစုံချုပ်ထားတဲ့သင်္ကန်း ऐसे देखा लूटा नहीं करो
ว่าด้วยเวหลุหลุว่าจบเวหลุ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 ยะอะเมียเปียเปียเสียเนี่ยแท้มาว่าจบแต่เฉยหลุจักตะวิรุธเจ้าရှင်เปียว่ากัปปะเปียเต็งกันหลุเมตะมะโลชื่อตะวิรุธเจ้ามาว่าสู้ตัวได้ด้วยเจ้าหมดหลุเต็งกันหลุเมดีนมิ้วมา သူတို့ရွာသူတို့ကြောင်းလေးမှာဝါဆူသွားတဲ့ပုံကြီးကိုဝါကျွတ်ချိန်လေးတစားရီလှဲ့တော့မယ်ဆိုတော့သူတို့သင်္ကန်အသိကလေးနဲ့သွားစေချင်လို့ဝါကျွတ်ချိန်မှာလှူကြတာကထိန်မဟုတ်ကထိန်ကတချာအဲ့ဒါကိုရှေ့တော့ကဝါဆူသင်္ကန်ခေါ်ရွာတရွာကြောင်းတစ်ကြောင်းမှာဝါဆူပေါ်ရတဲ့အတွက်ကြောင့် เดี๋ยวเราပြောရင်တော့ပိုရှင်းမယ်တဲ့ဝါဆူကသင်္ကန်ကလေးပေါ့ဝါဆိုပြီးလှူလိုက်တာဝါကျွတ်တော့သင်္ကန်သိကလေးတဲ့အဲ့ကူတော်ဒီချက်သွားကြအဲ့ဒါကဝုဒ္ဒဝါသိကနောက်ဝိရိယပြောတယ်အဲ့ဒီဝါဆိုသင်္ကန်ဟာဝါဆိုပြီးဘယ်ချိန်လှူလို့တဲ့အဲ့တော့ပြသူတို့တဲ့တပေါက်လည်းလှူလို့ရတယ်တဲ့ ดูจ้ะเลยนัดตะคู่ก็วุฒิกตาติกาจ้ะတော့သင်္ကန်းမဟုတ်တော့အခန်းအကွက်เนาะ၅ဘိုင်း၅ပြတ်ဖြတ်တဲ့အခန်းအကွက်မပါတော့အဲ့ဒီသင်္ကန်းမျိုးကိုတို့တပည့်တွေတွေ့လိုက်ပဲထိုင်းနိုင်ငံဘုန်းကြီးတွေအဲ့ဒါမျိုးပဲခုဝင်နေတာတွေ့တယ် အခန်းအကွက်မပါပဲနဲ့ခပ်ပတ်ထားလေးလို့ရှိရင်ဟိရိကောပိနအယက်ကိုပဋိစ္စာဒဏ္ဍထအလို့ဟာပေါ့ဒီပါဠိမင်းတို့ရွတ်နေတာပဲဟုတ်လားဟိရိကောပိနဗာရဲ့လေပဋိစ္စာဒဏ္ဍထအရှက်အကြောက်ပြည့်စည်နိုင်တဲ့နေရာကိုဘာဖြစ်တာလဲဖုံးကွယ်ထား အခန်းရှိရှိမရှိရှိအကွက်ရှိရှိမရှိရှိအဲ့ဒါလုံလောက်တဲ့အဖို့ကလေးရရင်အဲ့ဒါကိုလည်းသင်္ကန်းလို့ခေါ်လို့ရတယ်အဲ့ဒါပဲချိန်လှူတယ်လို့ဆိုတော့မိုးဥချဝါဆိုဥလှူမိုးဥချလို့လည်းပြောမယ်ဘုရားဆိုတော့ချရင်လည်းချတဲ့ချိန်လှူပါပေါ့ဝါဆိုရင်ကြမှာမိုးချရင်လည်းဝါဆိုချိန်လှူပါပေါ့ တော့ဘောဝါဆိုတဲ့အချိန်မှာပဲချိန်လှူပဲဆိုလို့ရှိရင်လည်းရခပ်ပတ်ပြီးတော့ရေချိုးအဲ့ဒါအကွက်ရှိရှိမရှိရှိပတ်တယ်အဲ့ဒါဝုတ်တိကတာတိကအဲ့ဒီလိုသင်္ကန်းမျိုးကိုလှူတာဒါဝါဆိုဥမှာပဲသူကတော့မိုးဥမှာပဲလှူတဲ့သူကတော့ ဘုကောရင်အဲ့ဒါလူလို့မရတာဘူးလူစရာမလိုတော့ဘာကြောင့်မိုးဥမှလှူလဲဘုကောရင်လှူလို့မဖြစ်လဲလို့ဆိုတော့မိုးတွင်းမှာအဲ့ဒါခပ်ပတ်ပြီးတော့ရေချိုးဘိုးရဲရေတဲ့မှာရေချိုးဘုရားတည်တဲ့ကခပ်ပတ်ရေချိုးတယ်လဲဆိုတော့ဘုရားလက်ထဲကတန်ကားတော်ကြီးကသုံးတယ်ထက်ပို့ပြီးတော့သင်္ကန်းမဆောင်ဘူးလေ သမ္မာယေအေကစီယေနတယေသုံးတယ်ထက်ပို့ပြီးတော့သင်္ကန်းမဆောင်တိစီဝရိသင်္ကန်းပဲဆောင်တယ်ဆိုတဲ့ကိုရိုရီကြတော့ရေချိုးဖို့ခက်အဲ့ဒါကြောင့်ရေချိုးဖို့ရအတွက်ဒါကိုဗမာလူဘာသာပြန်တော့မိုးရေခန့်သင်္ကန်းတယ်လို့ခေါ်တယ်။သက်သာပြပုပ္ပါယုံကြောင့်ဂိမ်းအောင်စေကာလ ရသဗျာကိအောင်နေတဲ့ပုပ္ပယုံเจ้าမြတ်စွာဘုရားနဲ့အတူတူဝါကတ်မလို့ဘုရားရှိတဲ့နေရာနေခြင်းလို့ဆိုပြီးတော့သာဝတိနဲ့အလုံးဝေးတဲ့ကျေးလက်တွေကန်ထရီဆိုင်ကျေးရွာတွေကနေတန်ဃာတော်တွေစုပြီးတော့မြို့ချစ်တက်လာတန်ဃာတော်အပ900တိစီဝရိသင်္ကန်းဆောင်တဲ့ကိုရိုရီကြီးပဲ
ตรงเดียวก็เพ่งกันไม่ไกลเนี่ยลีเดไม่ใช่ไม่รู้การว่าเราลีเดเยอะการเยอะแต่ลิงก์ก็เยอะรู้ไกลหนาวมากเนาะมาเจ้าลิงก์เราเนี่ยกูร้องด้วยส่วนแต่ลิงก์นี่ยานี่ชี้ชี้ขณะกูร้องเชื่อมีรูปปีปีเปียแต่เมื่อกูต้องนั่งเนี่ยปีปีอะไรปุ่มยาที่เสียงอะไรดูเดียวสั่ง แต่วันนี้เดินลำบากอย่างชาวเวียนด้วยยันได้สั่งเลยยาวกูรู้วันสุดแล้วสุดแล้วนะพ่อพี่หนุ่ยเนี่ยสั่งเนี่ยกูเรียนละบ่มีอะไรไอ้สัสสัสกูอยากเรียนเรื่องอีดอบอย่างนี้เอร่าเขยิ่งสิ่งนี้ก็ชาวเล่น ตาวันนี้ไอ้ยาวเบี้ยเนี่ยเลยตั้งหารอบบางไงขยี้กับปั้นช่วยได้เบี้ยเนี่ยกูรู้ดิเป็นมาหน่วยนี่รู้มุจจาอีช่วยเจริญท่าเยลเลติงานเลยมั้งสิเอรุลุงพยองเงินเลยสูมุยอยู่อาจารย์ปุ๊บไปยุ่งยากยิ่งมาบัวมองในองค์ยวนกูรู้เลยที่อีช่วยเจริญ เนเน่ลิมมองอังสองบีโร่แต่การตรงนี้ก็ชอบปูทาบีโร่ป้าง่ายอะแต่การไม่ใช่เว้ยเนี่ยยิ่งช่วยจุ่ยจ้ะกูดูลูกก็เลยไม่รู้อะไรไม่รู้เนาะวิธีการลูกจะมาด้วยตัวเองกิจกรรมไม่ใช่หู อดีตเนี่ยเนี่ยปกติด้วยตัวเองแกยังขยับวิธีการก็ตัวเดียวกันอดีตเนี่ยชีวิตดราเดียเลยเป็นลมพัดเชื่อลมไม่ยาละอ่อนตาดนาบอมาดูมาส่วนนี้เจ้าเทมายีเร่เจ้าสาหามีเดลูเว่เนาะวิธีการเหตุดราเดียก็อัศลักษณ์ดราตาดนาเด็กก็จีนอยู่เรียนยามาอวิสัตตนา มาดาวมาเล่าจีนอยู่เรื่องเดียร์กันเจ้ามาวิธีการมาชีร์วิธีการเดินจ่าเร่เจริญด้วยการตั้งอารมณ์บางอย่างจวนละจ่าเร่กูจะขยี้ขยี้เป็นเช่าละจ่าเร่เป็นมาดามุจจาบีตุดาวอยู่ท่าละจะคุ้มสิ่งใดอาการดุกับบะ มาเลยขยี้ยาวหลายเรื่องกูรู้มันทำยากคนนี้สงฆ์มาช่วยเนี่ยดูเอ็มมาช่วยไปขยี้ตัวมันลุเปลี่ยนเส้นทางเรื่องกูรู้ดีเลยขยี้ตัวมันลุเปลี่ยนน้องเส้นน้องคนนี้ดูเอ็มมาเป็นสงฆ์อะไรกรรมิกาบะเนาะ กิลานะตังกามันทำยากเลยตัวเองมาสอนลายูบากิลานะบะกิลานุปัฏฐากะกิลานะยังงูพิสูจน์ได้ตังกามันทำยากเลยไปสอนกามาช่วยเนี่ยตัวไปสอนช่วยไหมกิลานุปัฏฐากะบะเอานาฬิกาวันยุทธาระตัวมามีอายุกิลานะบะกิลานุปัฏฐากะบะกัมบิกะบะอากันดุกะบะ เนาะแต่ละเอ็มแบบนี้ท่านพี่เราสมบูรณ์ไม่บอกอะไรง่ายเป็นทัดดีเลยนิสสะบะเนาะอะไรรู้อะไรกูอาการดูผู้หญิงง่ายเจ้าอยากพี่เป็นมาลุลุมูเรย์ยี่เรามาเมาเนี่ยเรามามัวอะไรเมานี่ก็เลยเว้นใจสุดหรอ แต่การดูเด็กไม่ใช่เด็กกูรู้ดีเยี่ยมไม่ใช่หรอกเด็กไปชอบอยู่หรอกบางอะไรกูต้องลองยิ่งชูรักว่าทางกูเด็กตัวผู้หญิงมันบีรอกไปโดนจีนูจีดามาไปโดนนี่มาเลยนะไปโดนรบบ้าผู้หญิงชูยูกูรู้เรื่องพวกนี้กล้าผู้หญิงเป็นแบบนี้นะทำไม่ได้ด้วยนะว่า แต่ยิ่งชูเลยจ้ะโยอปันพี
นวลปีนะบุยยี่บัวเตเตยี่อยู่อะไรบุษุรอัญญาวปีบ่เอลอดูว่าวิดากากะลูเตยากว่าหลุดไหลเดตั้วเจ้ามาตางางายะยาวหนีเดติกรอดิคนเนี่ยสมมะคันเนี่ยไอ้จั่วสมภพไปหลุดตั้วเป็ดไหลตั้วยอ วิธากากะมะนะเปกะอายุสกัปปุโลเปลี่ยนนี่เด้ลาเป็ดเด้จ้องสุสะเป็ดละเด้ลูกจี้กะจ้องบวชเวรน่ะเด้จี้ไล่ดอกโบกะแลหมองมีเลยโบยะล้นๆแลหมองนี่เด้ลิเต็มแม้จี้ดิกะแลพ้องนี่เด้ลิเอ้อหมองแม้นี่เด้เฉยมากูรอก้าหยากะเต็มไปบ่สิเว้เด้เยชูนี่ดอก เตเตกวยๆตัวไม่เหมี่ยวไอ้นี่มาสึกาตะบิ้วผิดตัวเนาะเตเตกวยๆอ่ะบ่มีเนี่ยดาก็งาอปูซึ้งซ่าล่ะก้าวเปียงอองตงท่าล่ะเตเตกวยๆมีเนี่ยเนี่ยบ่ให้ก่อนนี่เจ๊สุล่ะเนาะสวิคขาสะ เจ็บปุญญีลุกขะสะอฉิ่งตะฉิ่งเว้กองเยนอกก็บีดอบ่เสิมวยนะคะมวยบ่มะมีดอบาเพลุเลยสอไอ้นี่เนี่ยตั้นนี่ฮะวินนี่ออกเสิมวยนี่ปะตั้นมวยนี่กองมวยนี่เนี่ยมาตั้นนี่กว่าบาเพลุตั้นนี่กว่านี่ซะเลยสอตรุอ่ะยีไม่ชูยีชูยีอาภัตนี่เนี่ยที่ตรุอยู่ซะ เออดูดิเนาะพุทธภาษาผิดอ่ะตัมมาทิฏฐิผิดอ่ะอันเดอร์สแตนด์ rightly nature of the light บวชอสิอมันตบาวะนั้นแหละติเพียงควรยะตัมมาทิฏฐิกันก้าวเนาะ เมษาดิฐิเนี่ยผิดไปเลยဆိုရင်เมษาดิฐิကလေးလာဘူးကောင်းတယ်60နဲ့နှစ်ပါးရှိမြတ်စွာဘုရားထဲနှစ်30ငါးနှစ်လောက်စောတယ်လို့ဘုန်းကြီးတို့စာအုပ်တော်မှာတွေ့တယ် Dr. Malalasikara Yire Bali proper name, Esaujipa. That's how the Malet with it. Niganta Nata Buddha. Nata Buddha Sura Kaji the Teo Yetva. Amiga Anyendama. Badaya Mwe. ไอ้ดอกจ๊ะเสียอยู่ละได้ပြောသလိုပြောတယ်เนาะသားကလည်းခလေးကလည်းတနှစ်တယောက်ပြင်းစည်းကလည်းမဖြစ်စလောက်เสียอยู่ละได้ပြောဟာခလေးတွေကဝိုင်းနေတာပဲစိတ်မိတာဆိုင်ဝိုင်းလို့ပထမဆုံးအဲ့ဒီခလေးတွေကိုဟင်း เมียอ๋อเล่าอ๋อคลีอารมณ์ซ้าเนี่ยอ๋อแท้ไม่เป็นน่ะอวิเล่าอ๋อวิบ่เป็นน่ะจั่นเด้เลยเสียอุละเทพเปล่าตากะเลยตะนิดเดียวปิสิก็เลยบ่ผิดซะละเอ็งก็เลยวะบูวะเอ็งวะบูวะต่ายทุวะบูวะจั่นขึ้นทาเด้เอ้ย ပါသေးတယ်အဲ့ဒီထဲမိမလည်းနဘက်ကွဲမှာစားလိုက်ခြင်းတယ်တဲ့မိမလည်းအစကြည့်အဲ့ဒါယောက်ျားစိတ်ညစ်တယ်တော့မချွနဲ့အဲ့တော့တရားကတော့ဘာလဲဆိုတော့တဏ္ဏသမုဒယဒုက္ခသမုဒယဟုတ်လားတဏ္ဏသမုဒယဒုက္ခသမုဒယ
อัลลอฮ์ตบเอาอยู่ตนาทุเรยาตุกาตุเรยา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  นับบาลีรอตะลุสีดีเดดาเดหละตันนังทุกขะตะตัมปะวะดาลีหละตันนังทุกขะตะตัมปะวะยุตตันนังทุกขะตะตัมปะวะตันนังทุกขะตะตัมปะวะเอตนาทีทุกขะโกผิดสีเด เอออะไรเลมยาเนี่ยนาตะพุทธะဆိုတဲ့เลมยาကလေးတွေကဒဇယ်လောက်ဖြစ်တယ်ဝဘုဝအိမ်တိုင်းပမာလို့ပြောတာကလေးပြီးမှာတော့လမ်းပေးမှာစောက်တယ်ဂုံနေအိမ်ဖြစ်နေမိုးတဲ့ကာတဲ့တဲကုတ်ကလေးကြီးပေါ့တို့တပည့်တွေအိန္ဒိယရောက်ဖို့တာသိပြပါလေ ဘာမနေကန်တာလမ်းဘေးတဲကုတ်ပေါ်တယ်ပေါ့မိတယ်ကလေးဘီကိုမပေးဘူးအိန္ဒိယဘီကြီးမှာတဲကုတ်ပထိုင်တယ်မသိနဲ့တို့တဲ့ဘီလည်းတဲကုတ်တွေကမထိုင်နိုင်တော့လမ်းဘေးတိုင်းမှာတဲကုတ်ရောက်ဘုဒ္ဓကာလတခုဖောက်လဲလို့ကားတွေစီစီကားကသွားပြီဆိုလမ်းဘေးတဲချင်းချင်းရောက်တက်စီဆိုင်ကြီးတဆိုင်ဆောက်လဲလို့ ကအဝတ်ထက်အများပေးဆိုအဲ့ဒီရှိတက်စီဆိုင်ကြီးကလှပခံရလို့အဲ့ဒီရှိမဆောက်တာကတဲ့ဘမမလည်းကူးလို့ဖြစ်နေနော်ကရပီကိုတပြည့်ပြည့်ပြီတော့အဲ့တော့တဲကုတ်ထဲနေတဲ့ဒီလင်မယာစဉ်းစားဒီတဏှာရှိနေတဲ့ဗျဒီဒုက္ခတွေရှိမှာပဲအဲ့တော့ဒီဒုက္ခချုပ်ခြင်းမို့ရတယ်ဒီတဏှာကိုငါသက် ကဲ့ရဲ့သာစင်းစားအဲ့ဒါတဏှာသဘောကဘာလို့မလဲယသိယဟန်ပြုပြီးတော့တောထွက်မယ်ဇနီးမယသမီးသားနဲ့တဲကုတ်ကိုထားပြခဲ့ပြီးတော့ခေါင်းရိပ်ပိတ်ဖြူဝတ်ပြီးတော့ထွက်သွားတယ်အာသမီးလည်းသာရောစင်မလုပ်တော့ဇနီးလည်းသာရောစင်မထားတော့ Suffering arises because of attachment, no? Erane. If you really will be, don't let that. Ni ganta sura adhivya era. Without attachment. No more attachment. ကလေးတွေလည်းမိမ့်မှာကြံရခဲ့တော့ထွက်သွားဘာနဲ့ထွက်လဲကောင်းရိပ်တဲ့ပိတ်ဖြူဝတ်အဝတ်ထည်အများကြီးမဆောင်ဘူးတထည်တဲ့ဖက်ဝတ်အဲ့ဒီတထည်ညစ်ပြီးဆိုကိုတော်လုံးချုပ်ပြီးတော့ဒီအထည်လေးကိုလျှော့ရတယ်လျှော့လိုက်ဝတ်လိုက်လျှော့လိုက်ဖွက်လိုက်ဝတ်လိုက်လျှော့လိုက်ဖွက်လိုက်ဝတ်လိုက် ခန္ဓာခါလောက်လျှော်လိုက်တော့ပိတ်ကလေးကပါပြီးပေါက်သွားဆွေးသွားကောင်းကစပင်းလေးမရိပ်ဖြစ်ဘူးစပင်းကြီးကရှင်းလာစပင်းပွေးတွေလည်းဘာတွေရောက်ပါဏာတိပါတာဝေရမဏိနော်အသက်သက်ချင်းမှရှောင်းတယ်ကောင်းတဲ့ရောက်နေတဲ့သန်းတွေသေးမှဆိုးလို့စပင်းမရိပ်တော့ အဲ့ဒီကောင်းမွေးမိုးဆေးမွေးပတိုင်းမွေးအားလုံးဟာပိုးကောင်းလေးတွေရဲ့မိခွေရာနေကြပါစေအဲကောင်းလေးတွေစေတနာတန်းနေတပွားကြီးနဲ့နေရေချိုးရင်လည်းဘာဖြစ်လဲရှေတော့ကတော့အိုင်နေတဲ့ချိုးချောင်းနေမြောင်းနေကရေခတ်ချိုးတယ်လေပိုးတွေသေးတယ်အဲရေချောင်းရေမြောင်းရေချိုးရေပုတ်သေးတယ်ကုရပပပြီးမှနော်
ဒီကဘာလုံးမှာပါပဲနာမည်ကြီးတယ်ရည်ရွယ်သတ်တော့ဘာလို့ပါလဲပုတ္တထာနာမည်ကိုကဘာလို့ထားပုတ္တထာကြည်ကြဲတဲ့အမှုတို့ရည်အဲ့ဒါကြောင့်မလို့ရည်လဲပဲမချို့တော့ချောင်းမြောင်းတွေကရည်စိမ့်လဲမတော့တော့ပုတ္တိမှာကြောက်တကောလုံးဘယ်နဲ့ဖြစ် အမွေအမင်းနေနဲ့ဖျို့ဖျဲရစ်ပတ်ကကြည်သေးသာတန်ရုံးစင်ဖြတ်တာအဲ့ဒါကြောင့်သူ့ကိုနှလုံးပေါက်ခေါ်တယ်နိဂန္ဓနာတ္တပုဒ်တော်ဒါပေမဲ့ဂိရိသာကကုံရဲ့လားမေးတော့မကုံဘူးအဝတ်ကိုရှာရတယ်ရှော်ရတယ်ရှာရတယ်ရှော်ရတယ်ပြင်မနဲ့ Attachment to the body. ဒီခန္ဓာကိုယ်ကိုတန်ရုံးစဉ်ဖြစ်တဲ့လူတွေအဝတ်ဝကြတာစရည်ရွယ်ခြင်းနဲ့စထွက်တဲ့ရည်ရွယ်ခြင်းကတော့ကောင်းသလိုလိုရှိတာတပြည့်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 ပြည့်တိုင်းတိမ်းဆောင်သွားတယ်ပေါ့လားခန္ဓာကိုယ်ကိုတန်ရုံးစဉ်ရှိတဲ့လူတွေမလုပ်တာအဝတ်ဝတ်တာ ဒီခန္ဓာကိုယ်ကတန်ရုံးစဉ်ဖြတ်ပလိုက်အဝတ်ကချော့ပလိုက်တပြီးတော့ကိုတုံးလုံးအဲ့ဒါကြောင့်ကောင်းသလိုလိုနဲ့မိစ္ဆာတိတိဖြစ်သွားတယ်အဲ့ဒါကြောင့်ကိုတုံးလုံးဂိုင်းအဲ့မှာပေါ်လာတယ်ဒီလိုနဲ့နေနေတော့ရာဂတွေထလာတယ်စိတ်ထဲမှာဒီဇိုင်းရပေါ့အဲ့ဒါကိုဘယ်လိုလုပ်သတ်မလဲဆိုတာစူးတွေခင်ပြီးတော့လှည့်အဲ့ ဆောင်းတွေလို့ရေစိန်ထားမယ်တကောလုံးတန်တွေလုံးမီးလုံးရေစိန်ချင်းမီးလုံးချင်းစူးပါအိတ်ချင်းဖြစ်ပါပြီလေခန္ဓာကိုယ်ကသိတ်နွမ်းရိပါတော့ပါပြီဒီဇိုင်းရာရာကမလာတော့အဲ့ဒီအခါမှာကြေညာတာအောင်မြင်ပြီเนาะအောင်မြင်သူကိုပါဠိစာပေမှာခေါ်တယ်ဗာရလေဟိ ဇိနာနော်ကလာသန်နဲ့ဖတ်ဇိနာနာကိုအတရဖြောက်လိုက်တော့ဂျင်းပတ်တာအဲ့ဒါဂျင်းကကြီးသမိုင်းအချင်းချုပ်အဲ့ဒီဂျင်းကကြီးထွန်းကန်နေတဲ့အချိန်မှာဘုရားသွားဖွင့်ဘုရားနဲ့ပြိုင်ပေါ့ အဲ့တော့ပြန်ကောက်လိုက်ကြောင်းကြောင်းထဲမှာအိန္ဒိယကလပ်ဘုန်းကြီးငါးရပါလို့နေကြအဝတ်မရှိဘူးစွန်းစားပဲလာတဲ့လူကြီးကတွေ့တော့အဲ့ဒီမှာအထင်မှားသွားတာနော်။အော်တန်ဃာတော်တွေမဟုတ်ဘူးဂျိမ်းတွေတို့ထင်သားတယ်။ညာနေတဲ့လူတွေဟာဒီလိုပဲထင်။ ဘုရားယုံကြောင်းထဲမှာဂျိမ်းကဘယ်လိုလုပ်လာနေရဲမှာလဲနော်မင်းတို့ခုကေတုပတိတက်ကသူတဲ့ကိုဂျိမ်းဘုန်းကြီးတပတ်ရောက်လာရင်မင်းတို့ဘယ်လိုလုပ်ဝိုင်းရိုက်ပါလဲတပတ်မဟုတ်ဘူးပန်း900လားနော်လက်ခံကျွေးမွေးထားမလားသင်ထုတ်မလားအတိပ္ပယ်သင်ထုတ်ပြမှာပဲပေါ့လား ဖျားနေတဲ့ပုဂ္ဂိုလ်ရောင်ချင်း900နေမလားကွာနော်ယုတ်တိကဂျိမ်းဖိုးချင်း900ဝင်ရေချိုးတယ်ဆိုတာဖြစ်နိုင်မလားကွာယုတ်တိအဲ့ဒါကိုမစင်းစားဘဲနဲ့ယုတ်တိတမ်မတမ်မတွက်ဘဲနဲ့တန်ဃာတော်တွေကိုဂျိမ်းတင်သွားပညာညာနေတဲ့ပုဂ္ဂိုလ်တွေဟာဒီလိုပဲနော် သာသနာတော်ကိုအထင်သေးတဲ့အဲ့ဒါအတွက်တို့တာကူကေတုပရိကတပည့်တွေညာနေသောပုဂ္ဂိုလ်တွေအထင်သေးမခံရအောင်နော်အလုံးအနေထိုင်သတ္တယရရှိရမယ်အဝတ်အထည်သတ္တယရရှိရမယ်နော်သာသနာတော်ဟာဝင်းတောက်ပြီးတော့ရွှေလို ပြောင်းနေတာလေးကိုရွှေရောင်တောက်နေတာလေးကိုတို့ကကျဲလို့ရွှေရောင်သင်္ကန်းလေးတွေတို့ဝတ်ကြတာနော်။ကောင်းရိပ်လည်းပဲတဏှီတဲ့ရိပ်
ยีโจเรเยอะไรล่ะก็ยีเดเยอะแต่ไงเชื่อเรเยอะบอดี้ก็เดเยอะเท่เดชินเนี่ยตั้มมาปีท่าก็เราอยู่นี่ฟอร์มพี่นี่ติดก่อนดูตัดลูกออกมาแต่ก็จำมือยี่ดีตัดได้ก็ทำเวทเทรนลูกปีละหมดละยูนิสุระยีเนี่ยเขาเรียกมั้งฟอร์มสุระปงสามหมดละเอ๊ะยูนิสุระยีเนี่ย แต่ยี่แต่เนี่ยเทพนิราโกยูนิยูนิตี้ยูไนเต็ดเดลูกคอฟอร์มสุราก็ปูเม่เนาะเอเดอร์ทุกทางการเรียนเรื่องยูนิฟอร์มเนาะแต่ลูกอาตาดนาโรยจับเบ็ดเนาะเดลูกพี่เอเดอร์เจนลูกเทนคันเลยยาร์นาร์ ตาดนาดาเชียงฮันเซมันเด็กก็เจ๊เทียนขันเลยยาร์เทียนมาขันยาร์เนี่ยนะฮุลูจีสุนทรมาเป็นบุปผาตัวบีเนาะเอ้ยก็เลยสุนทรเป็นแม่ลูจีปับเบียร์สุนทรเป็นอีตัวสามวิธีการอีตัวสามมาพูดนะเจ๊เลือดเทียนขันยาร์เทียนมาเรื่อยๆมาเป็นแม่เปลี่ยนตัว อันนี้มาตาเปียเนี่ยไม่รู้สุดหนักงัดงัดเดียดาฮูดูจีก็เอี่ยวดาวิดากับเปียเปียเดียเจ้าเนี่ยพูดยิ่งไม่ชิบูเอ๊ะงั้นชอบเดี๋ยวบอกว่าอย่างเจ้าพูดยิ่งไม่ชิบูละไม่ชิบูมันเล่าเนี่ยเนี่ยลูเลสโอระเจ้าเนี่ยพูดยิ่งไม่ชิบูเปียบาร์เรจีเนี่ยเจงเนี่ย วิธีการพิมพ์เนี่ยอ๋ออดีตเนี่ยเนี่ยดูปีนี้ปกุฎีดิลูเว่ตอนนั้นเราก็เลยมาต้องได้ตอนนั้นเด็กเขาพิมพ์ตัวตัดพิมพ์เป็นเจมส์ฮอกกูไม่พิมพ์ตัวโมเสสตัวอะไรต่างๆเราเรียกว่าพิบิยิ่งชอบพิบิ ยี่ชาวเราบีโร่ไทยนี่เรกูโร่ชิดิเรยี่ชาวดูบีโร่เด็กงานนี่เปลี่ยนเว็บบีโร่นั่นเด็กงานชอบบีโร่กูเว็บเราเนี่ยเรกูโร่เรียกมีอะไรนั่นเด็กงานชอบเดี๋ยวเมื่อไงไทยกูเว็บเราเนี่ยเรกูโร่เรียกตัวอะไรตัวมาฮ่าต่างอะไรไปงับบ้าตัวบี สุดท้ายเป็นอะไรลูกยี่ก็เจ๋งลูกเป็นลูกแบบพี่ๆมาอยู่นากะไม่ดูเลยเอ๊ะอดีตยังชิบลูกอดีตยังชีเรปุกุเรก้าเทนลอยน์น้าวิปปะอดีตยังชีเรปุกุเดียวก้าเทนมาลอยดีลูกเนาะมันเนี่ยส่วนสายอาอุเมะให้กันเลยตัวเปลี่ยนไป ด้วยวิธีการเรียนชอบวิธีการเข้าใจนี่วิธีการเข้าใจเลยเด้สิบยารุมันเป็นยังไงสงครามมันจะจับวันเนี่ยคนนี้สงครามมันจะไปเนี่ยอาการดูกับบ้าก็คนนี้จุ่มเองไอ้เรามาวิธีการเองมันเป็นยังไงมันเนี่ยต่างกันตรงไหนอ่ะพยานในจอดสมบูรณ์ไป วิธีการก็เอริมาเช่าท่าเมื่อตอนเด็กๆสาวเนี่ยกูรู้ดีด้วยอากูเลยบอกยี่ตีนั้นจะอยู่อะไรค่ะอันนี้เอาไปอับปังพี่ยี่ชูจีเนี่ยพี่อาโมเรย์ยี่เรามาเมื่อมาชีวิตเนี่ยยี่เล่นได้ไหมมาปะเป็นเนี่ยยี่ชูนี่จะเรียนด้วยจังบุรุษต่างอะไรดีกว่าเนี่ยเนี่ยเรื่องปกติเกี่ยเรื่องเทนเด อันนี้ก็ยังเดินได้ยังมาลุ่ออาเชียจะก็เบียสินเนี่ยก็ยังเสียไปงูพกไปบุเลย่าโมยขันติงกันเฮ้ยเดี๋ยวไปดิจ้าโมยขันติงกันพอจะเด็กก็มองกูเนาะโมยขันติงกันเดี๋ยวเรามาตั้งกันได้กูลูกท้าเจนเลยลูกเว็บไปบ้าวิธีการเช่าท่า Eri ma biasa biya kwenpiro mura re.
Anu zanami bekawi. Wodhika tadika siweran dhatu. Ido bhathayapo. Yeni masayi tangata tangaro ah. Wodhika tadika. Mure yire ma kappa. Yedano dhafwa yechobu tengango tudambo ya. Anu zanami gavya kubyubi. Dengan itu tetu doa, di sini orang itu mana dalih juga dengan cipta. Anak jara anak paulu di ekasine di tempat anak katuri biri biri biami anak luar dengan kita kagak lupa ya si anak paul dekat ekasine tempat cipta. Mereka dogolong tuan cuma bagi anda kupa biru ni, anak jauh doh mereka show biru. Nampak ikat ipian wu anak tuan dengan boleh kan dengan, mana dulu? Agulah Thailand ka. Siapa macam dengan boleh bibiannya? Agak ken dengan, table gue Thailand, masa libenya, libenya. Aga akhirnya asalnya, yang biru, defesi, cium biru, kabo, dan dalam, naga nasa, maya buta, sega nasa, defeka dzau, defe duga swede, defeka dzau, defe duga swede, bapa defe kredit dilai, dengan thamini hindi, sone hindi, beomula, oh nidi dai dengan, amaluan dengan. Boye gan dengan, no dulu. Dengan kudai di, dengan kudu eh mepre, ni day mau amal, ayah seluar dengan, ayah makem sih bena icair oleh be. Yang kah ibu jangan aku kah ni ciri kah awam pibe. Tambah yang lebih kehidupan itu jari kari nama, ia alwan dengan, mana? Ada begitu bolu, panggah itu bolu, mana? Hinggah itu bolu, tu saja awak kali. Masih biar busu, tapi nak hanya sweat dulu tu, ikatin nak hanya sweat dulu tu, mesti ya, leh tu si alila. No, zaveta pula, zaveta pula. Parikara sola dengan sama. Dengan kode, kudaka, lukaya. Piyasi kwenam. Era widaka ku piyami. Wadika tadika, ya nalemi, no. Mouja kaba biro yichobu. Kula asonglai jindu leta, da wazo dengan pshita. Ya, mire, wita ka, ba acho miyo golo, di dengan kopyo shudele. Yabira miyo gola gara, dawati malam, wansure koro raiha. Dila dengan ni, sonso lele, kumyo lao yata. A shive chware koro chwa, anam chware koro ka chwa, dam chwa, miyo chwa. Piyadere daune niya ka, sentre ma hu. Mandalay mulu, no? Bumbanding ayat mandalay mula, bumbanding ayat central. Tapi di kalau be central masih, ane central kan di video asompia, balik juga pesanda rata, auska, asompia itu eh, toy, ha, hukurori dengan ni, song leleng wah kurei itu tetap bebe, wayang video cuala lecak. Guru biar yah leh dengan nezo nebiya guru dia memeli tahu tidak dah tua, bapak itu jauh mana ke guru dengan yah me, yau ya guru dia show biro, erid ni yah ne guru dia kolong bejala, tahu dia go subio go cite lah, kita kah piung lu dahamnya aku juga, pengawula, lalu dia. Kamu nak buat? Kau
ဝိသကအဲ့ဒီလောက်ပဲနတ်ပြည်မှာပြည်သူမပြောဘူးလာသည်ဗျာသံဃာအကုန်လုံးသင်္ခါရချမ်းသာတဝရနေပြီးတော့ထွက်သွားနောက်တော့အုပ်လာတဝရနေထွက်သွားနောက်တော့အုပ်လာဝိသကသင်္ခါကိုမဝက်ဖူးသောကိုတော့မရှိစရာတပည့်တော်စိတ်ထဲကြည်နူးတာနှစ်ခုပဲဖျား သင်္ဃာတော်ရဲ့အာလို့သူလူတဲ့သင်္ဃာကိုဝို့ပြီးတော့မြို့ထဲမှာအရှိန်အလုံးလာတော့ခေါက်သွားနေကြသင်္ဃာမှာတစ်ဖြတ်ဖြတ်ခတ်သောလေတို့ဖြင့်တာဝတိတစ်မျိုးလုံးပါဖြစ်တယ်သင်္ဃာမှာခတ်သောလေတို့ဖြင့်တာဝတိပါဖြစ်အေးချမ်းနေတယ်တပည့်တော်အဲ့ဒါတော့ရွေးပါတယ် သံဃာရရှင်မြတ်ဒီသူ့သင်္ကန်းတွေကိုရည်ရုံပြီးတော့အရှိကကြွအနောက်ကကြွတောင်းကကြွအမြောက်ကကြွရခုလိုရွှေရောင်သင်္ကန်းလေးတွေဝတ်ပြီးတော့တမျိုးလုံးအရှိနာတောင်မြလူရတုခရှောင်းနေတဲ့သံဃာတော်တွေကိုကြည်ပြီးတော့တမျိုးလုံးဘာရောင်လွှမ်းလဲသင်္ကန်းကထွက်လာတဲ့အရာဟာရွှေရောင်မို့လားမျိုးပုပ်ပူးကြီးတွေပေါ့ဘူးနော်ရွှေရောင်လွှမ်းတဲ့သင်္ကန်းဖြစ်လေ ตาวุฒิမျိုးအငိတ်လူပြက်ကတော့ပြောတယ်ကိုလိုသေးကဝါဝါလေးတွေနဲ့ချက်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 တူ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 နဲ့ကိုရော်ဒီစွန်ကြီးလောက်တိုးနေတာမန်းလေးမှာတွေ့တော့ခါလိန်မော်သေးကာကြီးတော့ကဖွင့်ချလိုက်တဲ့အတိုင်းပဲအဝါရောင်သင်္ကန်းနဲ့စွန်ကြီးလောက်တိုးနေပါဝိသကဒီ၃ချက်မျောတယ်တစ်စပင်းစိမတေသာတခွင်မှာသူ့သင်္ကန်းမဟုတ်ဘူးတော့ကိုတော့မရှိအောင် သူသင်္ကန်းလူတွေလို့ကြားချင်းပြရရှိမင်းနာကသံဃာတော်တွေကိုယ်လုံးပဲကိုချွတ်တာဝတိကိုကြီးဝင်လာကြသုံးကတော့ပါတယ်သင်္ကန်းမှာခတ်သောလီတို့ပြတမျိုးလုံးဘာဖြစ်နေလဲအေးချမ်းနေရလေးကတော့ပါတယ်သင်္ကန်းရောင်ဖြင့်လွှမ်းသောတာဝတိဟာရွှေမျိုးတော်ကြီးပေါ့ရွှေရောင်လွှမ်းတဲ့ရွှေမျိုးတော်ကြီးဖြစ်နေမှာတပည့်တော်မှ အဲ့ဒါလောက်ပဲရွေပြီးတော့လူတန်းပါတယ်ဖရာဆိုတော့ပြဆောဗျာကသာဓုခေါ်တယ်နော်ဝါဇုသင်္ကန်းအကြောင်းနော်ဣဒ္ဓတိကနေ့နော်ဘုန်းကြီးတို့တိုင်မှုနဲ့တကွတက္ကတပည့်တွေအကုန်လုံးတောင်ကိုကေတုပ္ပတိတက်ကတော့သံဃာတော်ရှင်မြတ်တွေရွှေရောင်လွှမ်းတဲ့သင်္ကန်းကိုလူတန်းရတဲ့အတွက်ကြောင့်တောင်မြို့တပည့်လုံးလည်းပဲ ရွှေရောင်လွှမ်းပါတယ်။တန်ဃာရရှိမဲ့တဲ့ရှင်းတော်တောင်ပြောက်အဲ့ဒါမူကြတဲ့အခါမှာသင်္ကန်းမှာခတ်တော့လေဖြစ်နေပါဖြစ်တယ်။တမျိုးလုံးအေးချမ်းသွားမှာပါလို့။အော်တောင်မျိုးကတိုင်မှုတွေတကွမျိုးကတပည့်ဒကာဓမ္မတွေအကုန်လုံးရဲ့သရတရားနဲ့ဝါဆိုဦးတိုင်းဝါဆိုသင်္ကန်းရတယ်။ မြို့တဲ့ဝါဆိုလိုက်ရင်တော့သင်္ကန်းရတယ်ဟေးဒီသတင်းပြန့်သွားရင်မြို့ပေါ်မှာတပြည့်တပြည့်ဘာဖြစ်လာသံဃာတော်တွေစီကားလာမြို့ကျက်တည်ရင်ရှိပါဝိသကာရဲ့ထုံးကိုနှလုံးမူပြီးတော့ဒီကနေ့ဝါဆိုသင်္ကန်းကိုကတ်တာဖြစ်ပါတယ်လို့ ဝိသကာရဲ့စိတ်ဓာတ်ကိုဝေးကြပါလို့တိုက်တွန်းပြီးတော့ဘုန်းကြီးတွေဟောပြောပွဲဒီကုန်းချုပ်ပါနော်တပည့်တွေအားလုံးတစ်ကပညာနဲ့တဲ့ပုဂ္ဂိုလ်တွေထင်လွဲအကဲ့ရဲ့မခံရအောင်အားလုံးသတင်းသုံးကြပါနော်ဒကာဓမ္မတွေကလည်းပဲသာသနာတော်ကိုကြည်ပြီးတော့ကြည်ညိုပြီးတော့သဒ္ဒါနဲ့ပညာပါနဲ့ပါ ကြည်ညိုခြင်းနဲ့အသိညာဟန်ရဲ့ညီအောင်ညှိပြီးတော့အနှဲငယ်ပြတော့အပြစ်ကလေးကိုအကြီးကျယ်ချက်ပြီးတော့မကဲ့ရဲ့မိအောင်သာသနာတော်ကိုစောင့်ရှောက်ကြပါလို့တိုက်တွန်းပြီးတော့ဘုန်းကြီးတို့ရဲ့ဟောပြောပွဲဒီကုန်းချုပ်တယ်။ကဲအားလုံးသင်္ကန်းကဲ့အောင်နော်သင်္ကန်းကင်ထားရဲ့ဘုန်းကြီးတိုင်ပေးတယ်။တယ်မူရော တကကြီးတွေရောသင်္ကန်းကင်ထားရှင်မြတ်တို့ဖရာပတ္တမသုံးဖရာ
Tadanaro Shekhanyu Titanseya Yisaitanaya Yinevan Yomanga E. So so law. Then under here, Wadrinkala Dura Napa Yadayago, Chinchan Chogo, Atopoya. He said, Than you, Yinevan, your money, Ludamba E. Ikamudi, Wari Yan E. Atalaba, Pippa, say the D. Gelaga. ရှင်မြတ်များမေတ္တာသုမာကရဏိကောကဆာယေပုပ္ပနာသုဆုံးအောင်ရှင်းပြတော်မူကြပါယဗန်နုဘဝတောယခနေဝဒသတိဗေဒနာယမိစေဝနုယောဇန္တောရတ္တိဝမတန္တိတော Dukkha-dupati-dhauta-sa-pa-pa-ngai-si-na-pa-ta-ti Eva-ma-ti-gunu-pe-tam-pare-tam-pa-na-ma-he Karaniya-ma-ta-gutale-na-yanda-tan-tam-pa-tam-pi-ta-me-sa Dekka-usu-sa-tu-hu-su-sa-tu-va-sa-sa-ta-mu-tu-a-ta-ti-ma-ni Tantavdakosa, Duparosa, Abhagaisosa, Dalahuka, Odi Tantainariosa, Nipagosa, Abhagabha, Kuletava, Nanugaita Nasa, Kodama, Saregaisi, Yeda, Venyu, Pare, Upavadeya Nukinawa, Kemina, Ondu, Tapatada, Bondu, Dukhidada Yekesi pana mudadhi dadawa dhavarawa nawa veda Dikawa yiva mandamisi maradaka nukadhula Dedawa yiva arida yiva dure vatandiyavi dure Mudawa dhamvedi vatapadada pandu dhukhidada Na parabara nikavita nadi minyetha kadasi na kensi Vyarodhana padika dinya ninyya minyata dhukha meseya Mata yata niyam buddha mayuta ika buddha manurake Eva bidhapa buddha dhukmanatham bhavaya aparimana Mete sadha palakata mai manatham bhavaye aparimana Audang adosa adiriyasa adhambadang avirambadhapadang Edhansarani dinavadhyana yavadadha vidamida Edhantade nidhiyavyama medan viharamida mahu Dei-dei-sa-nu-pa-gama-ti-la-va-ta-ta-ne-na-tham-pa-na
Kame tu winiya kita nai sadu kabadaya punaredi Mahakarunika nado hidaya tababanina Puridhava parami tababado tamodhi modama Edena disawisena tudhide hodu tabada Sayanda bodhiya mule tajana nandi wadana Ewa mewa saya hodu siyatu saya mingale Abharasita palinga tite buddha vipokale Abhiteke tapa buddhana eka paddha pamodhati Tunekata tumingala tapa paddha tuhodhita Tukana tumuhodha sattu yaitan vyamasarita Padekina kaya gama wasa gama padekina Padekina mano gama paniriti padekine Padekina nikadava nalabandati padekine Deyata lada dukhita virama bhuta tatane Aroga dukhita vata tata vehi jadivi Deyata lada dukhita virama bhuta tatane Avira dukhita vata tata vehi jadivi Deyata lada dukhita virama bhuta tatane Anika dukhita vata tata vehi jadivi Deyadalada dukhita virala buddha tatane Abhyabhisa dukhita vata tata vehi jadivi Deyadalada dukhita virala buddha tatane Adhoga dukhita vata tata vehi jadivi ไตมูจีเนี่ยสนิมิตาสุโรก็เสียรอพระญาติณวกามะหลุรงวยสักกะหลุรามาဖြစ်ပါတယ်ဒီလိုကိုဥချိုလေးကကပိယကာရကဖြစ်ဆောင်ရွက်ပေးပါရန်မေတ္တာရက်ခံပါတယ်ဒါကြောင့်အောက်မှာပဲဆင်းအင်္ဂါလေးအောက်မှာရှင်တော်မင်းနဲ့စထာနာယုတ် มิตาสุอาลองดุสุป้องอยู่เสียรพระญาติณวกามะหลุรงวยงาเด้งแจ่ဖြစ်ပါတယ်อาลองวันเหมี่ยวนุหมอตาดุขอสรหมู่จักบาสาธุสาธุสาธุดุริยะบุญมูจีเอเมนทรโพยิดอกขมาเมญญ์ตมีดอกตาเยเมนติรีเขมิตาสุโรก็เสียรพระญาติณวกามะหลุรงวยงาเด้งแจ่สักกะหลุรามาဖြစ်ပါတယ် ตาทุตาทุตาทุประสัทธ์แท้มาเวดุริยะบุญมูจีเอเมนทรโพธิดอกขมาเมญมิตาสุโรก็ติริโกอายุดานะเสยงดอตองกูอั่วหลุรงวยงาเถิงแจ่ဆက်လက်၍หลุรามาဖြစ်ပါတယ်ตาทุตาทุตาทุ เจสุทุติณရှိပါတယ်ญาติတော်များဒုတိယဘုံမူကြီးအေမင်ထွန်ဘုန်းကြီးဒေါက်ခမမြင့်ငိမ့်သမီးဒေါက်တာယမင်းသီရိခင်မိသားစုတို့ကတောင်မနိုင်စထာနာယုတ်တိုင်မူကြီးနှင့်ဇနီးတို့ကိုအကြီးမှုပြုပြီးတော့ဂျေစုရှင်အားလုံးတို့ကောင်းမှုအထူးဖြစ်ပါစေရန်ရည်မှန်းအာယုံပြု၍ဒီလိုကိုကြည်တုမတိဘုရားတက္ကသိုလ်ကျောင်းတိုင်အတွင်းမှာဝါဆိုဝါကကြမယ်တန်ဃာတော်ရှင်မြတ်တို့အား ဝါဆိုသင်္ကန်းဆက်ကလူတန်းခြင်းကျေးဇူးတော်ရှင်ဒီလိုကိုဆရာတော်ဘုရားကြီးဤဓမ္မဘူဇာနဝကမ္မဝိထုငွေများဆက်ကလူတန်းခြင်းဆွမ်းဆက်ကလူတန်းခြင်းပင့်တန်ခါရှင်မြတ်တို့အားနဝကမ္မဝိထုငွေများဆက်ကလူတန်းခြင်းဆေးရုံတော်လူတော်ငွေများဆက်ကလူတန်းခြင်းအစဖြာသောကောင်းမှုအစုစုတို့ကိုအောင်မြင်စွာလူတန်းပြီးဖြစ်သည့်အတွက်ကြောင့်ကျေးဇူးတော်ရှင်ဆရာတော်ဘုရားကြီးကဤဆက်ချတရားရှင်းမြင့်ပေးပါရန်ဘ
อิสระกะกะอะลังปองสวะชิปยะตะดาทีละสากะปัญญาลีปยาโตเตยะอัญญะมะคัชชิจะบากุฑะพยาธิรอโจติตัตตมะ 3 ภยา ตาตนาโรอาชิกขะ၍ตีตะเสยยาอีสิทธังละยะปิณิพพานญมังกะปิณิพพานญมังกะตังฆะโรอาชิมยัตโตอาปะโสอุกาละอาโสอุกาละอสงอสงโตอาโสอุกาละติงคันโตภิญญ์ ရှင်မြတ်တို့ဤဗရိယတိဂောဓုကိုအာယုပြု၍ပူဇော်ပါကုန်ဤထိုမတပါနဝကမ္မဝုထုလွှာမပစ္စည်းတော်ကိုပစ္စည်းတော်ကိုသာသနာတော်အားသာသနာတော်အားတရားဖွေးဖြူဘေးလူပါကုန်ဤ อีกามุติอีกามุติอถาอปะอถาอปะผิดปะเสตติอีกามุติอีกามุติกุโตภพโกกุโตภพโกบวะมะสวาบวะมะสวาตันตระมะตันตระมะยะนี่จะอะเสมโยมิบะเสมโยมิบะตอสัจจะกุงโตสัจจะกุงโตสวยหอมโยหอม มีห้องผ่าห้องมีห้องผ่าห้องเสียธรรมะบ้องดุอาเสียธรรมะบ้องดุอาอยากจะบาสิอยากจะบาสิอเมยเวอิอยากจะบาสิกุตวะเวสุกุตวะเวสุอยากอยู่ด้วยอยากอยู่ด้วยวันตาจะดีวันตาจะดี ဖြစ်ပါစေသောကုသောအမြတ်